ອັບເດດເສັ້ນທາງການເຄື່ອນໂຕຂອງພາຍຸໄຕ້ຝຸ່ນຄັນເມກີ ວັນທີ 6 ຂະນະນີ້ເວລາ 19 ນາລິກາ 30 ນາທີ. ຈຸດສູນກາງຂອງພາຍຸໄດ້ເຄື່ອນເຂົ້າສູ່ຝັ່ງຫວຽດນາມແລ້ວ ຄືເມືອງກຸຍເຢິນ. ສຳລັບດ້ານໜ້າກໍເຂົ້າທາງປົກຄຸມ ສປປ ລາວ ທາງອັດຕະປື, ຈຳປາສັກ, ປາກເຊ ແລະກະທາງກຳປູເຈຍ ທາງເມືອງສະຕຶງແຕງ. ສຳລັບອຸບົນທານີກໍດ້ານໜ້າເຂົ້າເຖິງແລ້ວ ທາງພິບູນເມືອງສາຫານ, ຊ່ອງເມັກ, ບຸນທະລາລິກ. ຄາດວ່າຈະພັດຜ່ານເຂົ້າໃນແນວອຸບົນລາຊະທານີ, ສີສະເກດ, ໄປທາງຮ້ອຍເອັດ, ສາລະຄາມ, ບຸລີລັມ, ສຸລິນຕໍ່ໄປ. ຂະນະນີ້ຝົນກຳລັງຕົກແລ້ວພີ່ນ້ອງ, ທຸ່ມເສດໆ ຝົນຍ້ອຍແລ້ວ ທາງອຸບົນລາຊະທານີ ຝົນເຂົ້າມາແລ້ວພີ່ນ້ອງ. ນີ້ຝົນກຳລັງຕົກຢູ່ຂະນະນີ້ ພື້ນທີ່ສີຂຽວໆ ຕາມພາບຈຳລອງ ພາບໂມເດວ ລະຫວ່າງວັນທີ 6 ທີ 7 ທີ 8 ໃຫ້ຝົນຕົກໜັກທາງພາກອີສານ ໄປເຖິງພາກເໜືອ, ພາກກາງ, ພາກຕາເວັນອອກ. ຂໍໃຫ້ລະມັດລະວັງຝົນຕົກໜັກເດີພີ່ນ້ອງປ້ອງປາຍ. ສຳລັບກະເສດຕະກອນກ່ຽວເຂົ້າກໍຄົງງົດໄວ້ສາກ່ອນ ຊ່ວງນີ້ທີ່ຝົນຕົກ ພື້ນທີ່ສີແດງ ກຸ່ມຝົນກຳລັງຕົກໜັກຂະນະນີ້ ທັງກຳປູເຈຍ ແລະ ປະເທດລາວ.